अरे मुक्त केशव व्यास्त वासे समस्या समाधान बापा हबो अच्छा कौन तुम भितर है बापा सब स्टेज तो एमती गंडगोल कल गोटे पाला गाँव थे पाटी तुम कौन घटना कौन आग समाधान कौन है कौन बड़ भाई एपटे आस कौन है अच्छा टंका 500 केते राती पाला मो संगे तमे गाउछ मासु को 32 राती गाउछ आ गया दिने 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 रे गाइदो नी डबल डबल गाउछ अच्छा बड़ भाई जो दिन सार आइलेनी 32 राती पाला मोर लंबुजी अच्छा एते तो पाला गाउछ टंका 500 कथा भाई जदी सुविधा असुविधा केते ले नैथिलो ता टंका 500 ता फेरे दउनो काई दे देबी जेते नैथिली म त कोन कहि नैथिली कोन कहि नैथिलो सत्त कथा कहबा जा कहू सारे मोर कोरोना रे पाला बंद हो गला हाँ। तो के कोड़े पाला भला बंद हाँ। गरीब लोक आज पैसा पत्र ना मुझे सुधाई टंका 500 खंडे मत दि मो स्त्री डेलीवरी अच्छी डेलीवरी सरले मो पाला पैसा पत्र फेर पांच मस मो स्त्री ठीक अच्छी सुविधा असुविधा अच्छी मुझे डेलीवरी सरले तो पैसा मुझे फेर अच्छा बड़ भाई आज पर्यंत को तुम स्त्री रो डिलीवरी सरनी तुम कोन जानो कि तुम साथी बा 3 वर्ष ला रहलिन तुम जानि पन मो डिलीवरी होलन कि नहीं तो जानि जे डिलीवरी सरलेनी आ सुविधा को होची सरलेनी तुम मु ढ काम करबे अरे मो स्त्री रो डिलीवरी सरलेनी आ कोन असुविधा सेम थी अछि 5 वर्ष होय हाउ कोन 5 वर्ष होय मो आ भूनी तो हमरो सुकमुनी मा पेटरा 24 वर्ष रहले नै अच्छा बड़ भाई आ गया ता माने तमरो डिलीवरी केते बेले हबो जे तमे 500 टका फेरैबो से हबोनी नै पैसा नबोनी काहे कि मु जेते बेले डॉक्टर को नउची डॉक्टर चेकअप करजी खाली डेट डेट गडउची अरे काहे कि असुविधा को एबे नै कि बिनदास मु देखैलि से कहले पतर डिलीवरी नहु आउ कहलेटा पानी ओदरी दोस तो स्त्री रहउ पानी ओदरी बस आउ टंका को दिन मागिबो जदी कर्णमुली हबोनी कि आउ आउ बस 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 निलठिया घर कथा आनी कि पदारे पहुच बस पाटी कनी हाँ लक्ष्य करिवे मोर गुणग्राही विवेकी पंडित महोदय तथा मातृकल्प भग्निकल्प महीयसी सती श्रीमंतिनी सीता स्वरूपिणी मोर मा माने हां हां
ବାବୁଙ୍କର ପୁଅ ରାମାୟଣ କରିବା ପାଇଁ ଅଛି ଟିକେ ଇଚ୍ଛା ଶୁଣିବା ପାଇଁ ବାବୁ ମୋର କହିଲେ ରାମାୟଣ ଶୁଣିବା ପାଇଁ ଠିକ ଅଛି ରାମାୟଣ ଟିକେ କରିବା ଆଲୋଚନା କାହିଁକି ନା ସଂସାରରେ ବାପା ରାମ କଥା ରଚତ ନାହିଁ କୃଷ୍ଣ କଥା ରାମକୃଷ୍ଣଙ୍କୁ ଛାଡିଦେଲେ ସଂସାରରେ ଆଉ କିଛି ନାହିଁ ତେଣୁ କରି ପୁଅରେ କବି କହିଲେ ବୋଲେ ମୁକ୍ତ କେଶ ବ୍ୟାସ୍ତ ବାସେ ଉର୍ଦ୍ଧ ଦୀର୍ଘ ଉଷ୍ମ ଶ୍ୱାସେ ଉରେ କର ମାରି କହେ ଦିନ ନୟନେ ରାବଣର ଅନେକ ପୁଅର ମୃତ୍ୟୁବରଣ ହେଇସାରିବା ପରେ ରାଣୀ ମାନେ ମନ ଦୁଃଖ କରିକି ବାପା କାନ୍ଦୁଛନ୍ତି ବସିକି ରାବଣ ବାପା ମନକୁ ମାରିକି ବସିଛି ଚିନ୍ତା କରୁଛି ପ୍ରଭାତ ସମୟ ହେଲେ ରଣକ୍ଷେତ୍ରକୁ କିଏ ସେଜିବ ପୁତ୍ର ନାତି ମୋର ମରିସାରିଲେଣି ଯାହା ବି ହେଲେ ବାପା ପାପ ଛୁଞ୍ଚି ମନରେ କିଏ ସେ ପ୍ରଭାତ ସମୟରେ ରଣକ୍ଷେତ୍ରକୁ ଯିବ ଏ କଥାକୁ ଚିନ୍ତା କରି ମନ ଭିତରେ ବାପା ରାବଣ ଚିନ୍ତା କରୁଛି ବସିକି କଣ ଚିନ୍ତା କରୁଛି ଆପଣ ମାନଙ୍କ ଆଗରେ ମୋର ପୂଜ୍ୟସ୍ପଦ ଗୁରୁଦେବ ଗାୟକ ପଣ୍ଡିତ ରମେଶ ଚନ୍ଦ୍ର ପଣ୍ଡା ମହୋଦୟଙ୍କର ଲେଖନୀ ମୁନରୁ ସୁନ୍ଦର ପଦଟି ଆଣିବି ରାବଣ ବାପା ଚିନ୍ତା କରୁଛି ବସିକି କଣ ଚିନ୍ତା କରୁଛି କହିଲେ ରକ୍ଷା ନା ହି ରକ୍ଷା ନାହିଁ ମୋର ଆରେ ଭାବିଦା ଚିନ୍ତା କରୁଛି ବୋଧ ହୁଏ ଏ ରଣ କ୍ଷେତ୍ରରେ ମୋର ଆଉ ମୁକ୍ତି ନାହିଁ କି ମୋର ଆଉ ତ୍ରାହି ନାହିଁ ଏ କଥାକୁ ଚିନ୍ତା କରି ମନକୁ ମାରି ମନ ଦୁଃଖରେ ବାପା ବସିଛି କିଏ ସେନା ଦିଗ୍ବିଜୟୀ ରାବଣ ରାବଣ ବାପା ବସିବା ସମୟରେ ପୁତ୍ର ଇନ୍ଦ୍ରଜିତ ଯାଇକି ପୁରରେ ପ୍ରବେଶ ହେଲା ବାପାଙ୍କର ପୁରରେ ତେଣୁ ପୁଅରେ ପାଲା ଷ୍ଟେଜକୁ ଆସିବା ପୂର୍ବରୁ ମୋ ଭାଇ ଯାଇକି ବସା ଘରେ କହିଥିଲେ କହିଲେ ବାପ ଆଉ ବାପ ମାଙ୍କ ସମ୍ପର୍କରେ ଟିକେ ଅଧିକ ବୁଝେଇବେ ଠିକ ଅଛି ନୀତି ଶିକ୍ଷା କିଛି ଦବା ତେଣୁ ବାବାରେ ମନକୁ ମାରିକି ବାପା ବସିଛି କିଏ ସେନା ଦିଗ୍ବିଜୟୀ ରାବଣ ଚିନ୍ତା କରୁଛି ଆଜି ପ୍ରଭାତ ସମୟ ହେଲେ ଏଇ ରଣକ୍ଷେତ୍ରକୁ କିଏ ସେଜିବ ରେ ଏଇ ସମୟରେ ପୁତ୍ର ଇନ୍ଦ୍ରଜିତର ବାପା ପ୍ରବେଶ ହେଲା ରାବଣର ପୁରକୁ ଇନ୍ଦ୍ରଜିତ ଯାଇ ପହଞ୍ଚି ଗଲା ରାବଣର ପୁରରେ ପିତାଶ୍ରୀ କହିଲେ ଶୁଣିବେ ଗୁଣିକ ଜନ ଶୁଣିବେ ଗୁଣିକ ଜନ ପୁତ୍ର ଇନ୍ଦ୍ରଜିତ ରାବଣର ପୁରରେ ଯାଇ ପ୍ରବେଶ ପ୍ରଣାମ ଗ୍ରହଣ କରନ୍ତୁ ପିତାଶ୍ରୀ ପୁତ୍ର ମେଘନାଦର ପ୍ରଣାମ ଗ୍ରହଣ କରନ୍ତୁ ଆଚ୍ଛା ଇନ୍ଦ୍ରଜିତ ପିତାଶ୍ରୀ ଆଜି ମୁଁ କାହିଁକି ମନ କଷ୍ଟରେ ବସିଛି ମୁଁ ଗୋଟେ ଆଶ୍ଚର୍ଯ୍ୟ କଥା ଦେଖୁଛି ପିତାଶ୍ରୀ କୋଉ କଥା ହିଂସ ବାହୁ ରାବଣର ପୁଣି ନିଶବ୍ରବଦନ କାହିଁ ପାଇଁ ପ୍ରଭୁ କାହିଁ ପାଇଁ ତୁମ ମନ ଏମିତି ବାପା ମତେ ଖୋଲି କୁହନ୍ତୁ ଆପଣଙ୍କ ମନ ଦୁଃଖର କାରଣ ବାପା ଇନ୍ଦ୍ରଜିତ ଯାଇକି ବାପାଙ୍କର ଚରଣ କମଳରେ ନତମସ୍ତକ ହୋଇ ପ୍ରଣାମ କଲା ଆଜି ଆପଣ ମାନଙ୍କୁ କିଛି ନୀତି ଶିକ୍ଷା ମୁଁ ପାଲା ମାଧ୍ୟମରେ ମାଲ ଦେବି କୁହନ୍ତୁ ବାବା ଆପଣ ମାନେ ମନ୍ଦିର ଦେଉଳ ଯାଉଛନ୍ତି ଦିଅ ମାନଙ୍କୁ ନମସ୍କାର କରୁଛନ୍ତି ଆଜି ବାପାଙ୍କର ଚରଣ କମଳରେ ଯାଇ ପଡିଛି ବା ନମସ୍କାର କରୁଛି ନା କିଏ ସେନା ପିତା ପୁତ୍ର ଇନ୍ଦ୍ରଜିତ ମେଘନାଦ ଯାଇକି ନମସ୍କାର କରୁଛି ମାଲ ଏମିତି କିଛି ଜାଗା ଅଛି ଯୋଉଠି କି ନମସ୍କାର କରିବା ବାରଣ କରାଯାଇଛି ମାନେ ଏମିତି ଜାଗା ଅଛି ଯୋଉଠି ନମସ୍କାର କରିବନି ହଁ କୋଉ ଜାଗାରେ ମୋ ସବୁ ଜାଗାରେ ନମସ୍କାରଟା ତ ବାପା ଗ୍ରହଣ ଯୋଗ୍ୟ ନୁହେଁ ନାଇଁ ତ ଏମିତି ଗୋଟେ ଗୋଟେ ଜାଗା ଅଛି ଯୋଉଠିକି ଆମେ ନମସ୍କାର କରିବା ନିୟମ ନୁହେଁ ସେଇଟା ଗୋଟେ ଜାଗା ଅଛି ପାର୍କରେ ଥିବ ଯେତେବେଳେ ସୁଦ୍ଧା ସେଠି କାହାକୁ ନମସ୍କାର କରିବ ଆରେ ପାର୍କରେ କାହିଁ ନମସ୍କାର କରିବନି ସେଠି ତ ବନ୍ଧୁ ମିଳନ ଆସ ନାଇଁ ରେ ସେ କଥା ନୁହେଁ ଆଉ କୋଉଠି ବୋଲେ ଦେବ ପୂଜା ନଦୀ ମଧ୍ୟ ତୈଳ ଗ୍ରହଣରେ କଣ ବୁଝିଲ ତମେ ତ ପଢିଲେ ଆମେ ପାଣି ଧରିଲୁ ବୁଝିବାକୁ ସମୟ କେତେବେଳେ କାଇଁ ଆଉ ମୁଁ ଯଦି ବୁଝେଇଥାନ୍ତି ମୁଁ ଚାମର ଧରିକି ଆସିଥାନ୍ତି କଣ ପ୍ରାନ୍ତ ଧରିଥାନ୍ତି ଭଲ ହସୁଛ ବସ ହସନି ଶୀଲ
କଲେ ଦେବ ପୂଜା। ଦେବ ପୂଜା ମାନେ ମନ୍ଦିରକୁ ମାଲ ଯାଇଥିବା। ଆଜ୍ଞା ମନ୍ଦିରରେ ଯେତେବେଳେ ଦିଅଙ୍କୁ ପୂଜା କରିବା ପାଇଁ ବାପା ଯିବା, ସେଠି ସେଠି କାହାକୁ ନମସ୍କାର କରିବେନି। ଯଦି ଶ୍ୱଶୁର ପହଞ୍ଚନ୍ତି, ଶ୍ୱଶୁର ପହଞ୍ଚିଲେ ବି ନମସ୍କାର କରିବନି। ବାପା ମା नदी मध्य को बापा स्नान करिबा पई जाई थिबा। हां स्नान करिबा को जिबा समय रे आज्ञा जेते बड़ गुरुजन आसिले हां मालो केबे हेले ओदा वस्त्र पिंधि नमस्कार करिबे नाही। नाइलो मा देव पूजा नदी मध्य तैल ग्रहण रे तैल तेल लगाई थिबा बापा सब तेल तैल ग्रहण करथिबा तेल लगाई थिबा स्नान करिबा पई बाहर थिबा। आज्ञा जेते बड़ गुरुजन आसंतु जेते बड़ कुनिया मैत्र आसंतु ताको हाथ जोड़ी के नमस्कार करिबेने सेटा ग्रहण योग्य नहि। सेटा भी ग्रहण योग्य न नदी मध्य तैल ग्रहण रे आय्या मूत्र क्रिया बहिष्क्रिया वेदाध्ययन रे सेटा को क्रिया मूत्र क्रिया माने मुतिला बेले भाई काहा को नमस्कार करियोनी ए सेटा परिसरा गला बेले काहा को नमस्कार करिबानी ना तेनु झाड़ा परिसरा गला बेले सेटा तो हाई परियोनी लैट्रिन भीतर के थपद नमस्कार करियो तेनु बाबू रे आज्ञा एते स्थान रे नमस्कार करिबा विधेय बा वारण अछि तथापि इंद्रजीत जी बापा पाद तळे पड़िछि बापांकर कले बापा काहे कि आज एते बड़ विरस मुख ए विरस वदन काहे कि तुमरो बाबा इंद्रजीत बोली कोहन पिताश्री पुत्र मेघनाद थाउ थाउ आपनकर मुख मळिन पड़िबो। इंद्रजीत बाबा प्रभात समय रु ए रण क्षेत्र को पिताश्री किए से जीव बोली युद्ध क्षेत्र को मु चिंता करि परुनी तमने सेथि पाई मनकुमारी के मु बसी छी पिताश्री। हां पुत्र मेघनाद थाउ थाउ ए छार कथा पाई आपन चिंता करु जदी बापा सेठी कहिले इंद्रजीत कौन कहिले बोले पिता धर्म पिता स्वर्ग अरे पिता ही परम तपा अरे प्रियंते सर्वदेव लक्ष्य करिवे मोर गुणग्राही विवेक पंडित महोदय कले पिता धर्म पिता स्वर्ग पिता ही परम तप पितरी प्रीति मापरने बापा सेठी इंद्रजीत बा मेघनाद मालो बुझौछि कले पिता हेउछंती धर्म धर्म पिता हेउछंती स्वर्ग पिता धर्म पिता स्वर्ग पिता ही परम तप पिता हेउछंती परम तपस्यार कारण पितरी प्रीति मापरने प्रियते सर्वदेव पितांकर चरण कमल रे जहार मथा बापा थिबो से केबे हेले देवा देवी माने समस्त संतुष्ट होइथांत तेनु बाबू रे मालो आजि काली बापा अछि बाप मांकर धर्म अछि ना ना बाप मांकर सेवा बापा कलि युग रे अछि केते जण पुओ छाती रे हाथ दे कि कहिबे बापा मांकर सेवा ठीक रे करूछंती। मु करछि आज्ञा केही न करथिबे नै गोटिए योग्य संतान आज्ञा कटक डिस्ट्रिक्ट जाके भीतर अछि तमे करूछ मु सेवा करछि बापांकर पितांकर मन जानि सब सासु ससुर रो सेवा बापा नै कि बाप मांकर सेवा नै कोन ए पुओ गोटे भल कथा मने पडुछ आज्ञा पंचीथिला बेले बापा तुंडरे दबानी मरी गला बेले बेणा मुंडरे दबाकू सेटा भलो लागिवो आ कोले जियंता न देबो तुंडे भोला बेले बेणा मुंडे हे भोला बेले बंचीथिबा समय रे आज्ञा माल जते बेले बाप मा बंचीथिबे जीवंत अवस्था रे पुओ बापा वार्धक्य बा वृद्ध अवस्था बापांकर हे जाईथिबो देई परिबेनी बापा कहले पुओ रे बापा तू एते बडो चाकरी करिछु हां पांच टंगिया रसगोला दी चारटा आनिले मु मन होछि भारी खाइबा पाई भोपल कम रसगोला खिया मु तमरो हां टंकी के गुलगुला खाइ दियो सीरा रे मडै दियो गुलगुला रे मीठा दम ए भलिया योग्यवंत पुओ हां कहबो बापा एते पैसा काई देमु तुमको रसगोला किनि कि देबी एरा मीठा रा खाले डाइ बापा जते बेले चली जिवे संसार सागर मध्यरु सेति के बेले पुओ चिंता करिवो सार मु बापा जते मरी होले नी मरिया को समझाओ 10 15 मिनट कोन थेला एति खंडे बुट्टो नै कि देली बूढ़ा मरी गला पछे बुट्टो तो सारि पाइला नी भलो धमिका अरे निलठियाटा मरी गला परे आज्ञा लंडित होई बंधु बांधव डाकी ज्ञानती सोदर डाकी पापा ब्राह्मण मानकु डाकी केते केजी केजी की रसगोला केजी केजी की मीठा सब बांटिबो मोल्ला परे दबो हां अब हम तो अगुआ सार देजी अगुआ केते बेले सार देलो आ मोल्ला परे देले के देखिबो मरी गला परे ना मो मां माने कोठी थिबे माई गोबर लाउ रंग माटी रे बारी पटे खंडे एरिया लिपि देबे ना खंडे एरिया बापा लिपि दे कि गोटे बडो कदली पत्र पकेई हांडी हांडी की भात डालमा बाल्टी बाल्टी की ढोला हबो ना गे सेरे भूल बापा सियाडू आसीबे पुओ हां लांजो को जाके आसीबे बापा हे रे आसीबा समय रे देखिबे भात तरकारी बापा टिके गरम अछि कुकुररो लांजो कुकुररो जीव होउछि सहज रे टिके पतळा हां प्रथम दिन जते बेले आहार करिवो त
ତା ଜିଭଟା ଟିକେ ଫଟକା ହେଇଯିବ। ତେଣୁ କୁକୁର ଆଉ ଆର ଦିନକୁ ଥଣ୍ଡା ହେଲା ପର୍ଯ୍ୟନ୍ତ ଅପେକ୍ଷା କରିବ। ଏପଟେ ଘର ଯାକ ଭିତରେ ଭାରେଣି ମାଲ ପଡିଥିବ, କାହିଁକି ଆଜି ବାପା ଋଷି ସନ୍ଧି କାହିଁ ଗ୍ରହଣ କଲେ? ଚାଲ ଚାଲ ଘିଅ ସନ୍ଧ ଜାଳିକି ଆମେ କୁଟା କାମୁଡିକି ପଡିବା। କିନ୍ତୁ ପୁଅରେ ସେ ବେଣା ମୁଣ୍ଡରେ ଦେଲେ ବାପା ଗ୍ରହଣ କରୁଛି ନା କିଏ ଗ୍ରହଣ କରୁଛି? ବାପା ଜିଅନ୍ତା ବେଳେ ତ ଦେଇନୁ, ଆଉ ମରିଗଲା ପରେ ଦେଲେ ଲାଭଟା କଣ? ମୁଁ ଦେଇନି କି ନାହିଁ ତମେ କଣ ଦେଖିବ? ଆମ ଗାଁ ବାଲାଙ୍କୁ ପଚାରିବ ଜାଣିବ ନା? ଗାଁ ବାଲାଙ୍କୁ କଣ ପଚାରିବ? ଆମ ପଞ୍ଚାୟତ ଲୋକ ଜାଣିଛନ୍ତି ମୁଁ କେମିତି କାମ କରିଦେଇଛି। କଣ କାମ କରିଛ? ମୋ ଆମ ପରିବାର ବର୍ଗ ମୈତ୍ରୀରେ ଯାଇଥିଲୁ ପୁରୀ, ଯେତେବେଳେ ପୁରୀ ଗଲୁ ଗୋଟେ ବୋଲରରେ ଯାଇଥିଲୁ, ବୋଲରରେ ବାପା ବସିଥିଲେ ବାଁ ପଟେ ଡୋର କରେ କିନା, ଡ୍ରାଇଭର କଣ କଲା, ବାପା ହାତ ଦେଇଛନ୍ତି ଡୋରଟାକୁ କୁଟି ଦେଲା, ଆଉ କାଣିଆ ଗୁଟା ବାପାଙ୍କର ଛିଡ଼ି ପଇଲା। ଛିଡ଼ି ପଇଲା ପୁରୀ ଯିବୁ ନା ଚୋପା ଛଡ଼େଇବୁ? ସିଧା ନେଇକି ମେଡିକାଲ ଗଲେ, ଡକ୍ଟର କହିଲେ ହାଙ୍ଗୁଠି ଆଉ ଲାଗିବନି। ମୁଁ କହିଲି କଣ ହବ ନାଇଁ ତ ଲାଗିବନି, ଆଉ କଣ କରିବ? ମୋର ଗୋଟେ ମନେ ପଡ଼ିଗଲା, ଆମ ସାର କହୁଥିଲେ ଯେ ଯୋଗ୍ୟ ସନ୍ତାନ ହେଇଥିବ, ପିତାଙ୍କୁ ଅସ୍ଥି ନେଇକି ଗଙ୍ଗାରେ ବିସର୍ଜନ କରିବ। ଆଉ କଣ ମୁଁ ପୁରୀ ଗଲି ସେଇ ଯୋଉ ବୋଲରେ ସେମିତି ସମସ୍ତଙ୍କୁ ନେଇକି ସିଧା ଗଙ୍ଗା, କାହିଁକି ଅସ୍ଥି ବିସର୍ଜନ କରିବି? ଅସ୍ଥି ବିସର୍ଜନ କଣ ବଞ୍ଚି ଥାଉ ଥାଉ? ସେଇଠି ଅସ୍ଥି ବିସର୍ଜନ କଲି, ଦଶ ଜଣ ବ୍ରାହ୍ମଣଙ୍କୁ ଗଙ୍ଗା କୂଳେ ଖାଇବାକୁ ଦେଲି, ଗାଁକୁ ଆସିଲି ନଣ୍ଡା ହେଲି, ଗାଁରେ ଭୋଜି ଦେଲି, ବାପାଙ୍କୁ ନେଇକି ଗଲି ବାରିପଟେ ଗୋଟେ ଗାତ ଖୋଳିକି ତାଙ୍କ ଭିତରେ ପୁରେଇଲି, ବାପା ମାପ ଦିଅ ସମାଧି ତିଆରି ହବ। ଏ ପୁଅ ବସେ, ଜଗନ୍ନାଥ ପଣ୍ଡା ମହୋଦୟଙ୍କର ଭାଷାରେ ସୁନ୍ଦର ପଦଟିଏ ମନେ ପଡିଯାଉଛି। କାମ କରିଛି ଗାଁ ଲୋକ ଧରୁଛି ବଡ ଭାଇ, ତମ କଥାକୁ ନେଇକି ଗୋଟେ କଥା ମୋର ମନେ ପଡୁଛି। କଥା ମନେ ପକାଉଛି ମାନେ ମନ୍ଦିର ଦେଉଳ ଗଲେ ଲାଭ କଣ? ଶାଶୁ ଶ୍ୱଶୁରଙ୍କ ସେବା କର ମୂଲ୍ୟ ଅଛି, ବାପ ମାଙ୍କର ସେବା କର ବାପା ମୂଲ୍ୟ ଅଛି, ମନ୍ଦିର ଯିବନି? ତୋ କଥାକୁ ନେଇକି ଗୋଟେ କଥା ମୋର ମନେ ପଡୁଛି ରେ। ଦେଖିବା କଣ କହିଲ? ଜଗନ୍ନାଥ ପଣ୍ଡା ମହୋଦୟଙ୍କର ଲେଖନୀ ମୁନରୁ ସୁନ୍ଦର ନିର୍ଯାସ ପଦେ ମନେ ପଡେ। କଣ କହିଲେ? କହିଲେ ନୃତ୍ୟ ଭିକାରୀଙ୍କୁ ଅର୍ଥ ଦାନ ଦେଉ, ଆରେ ଦ୍ୱାରୁ ରଣକ୍ଷେତ୍ରରେ ପହଞ୍ଚିବି, କାଲି ଯୁଦ୍ଧରେ ମୁଁ ସେନାପତି ଦାୟିତ୍ୱ ଗ୍ରହଣ କରିବି, ବିଦାୟ ହେଉଛି ମୋର ଅଟଳ ପ୍ରତିଜ୍ଞା। ଇନ୍ଦ୍ରଜିତ ବାବା, ଆପଣ ମାନଙ୍କର ଭଟି କାବ୍ୟ କହେ କଣ କହିଲା? ବୋଲେ ତିଷ୍ଠନ୍ନ ଭାତି ପିତୁ ପୁରୋଭୁବି, ଆରେ ତଥା ସିଂହାସନେ କିଂ ତଥା ସମ୍ବାହ ୟତଃ ମୁଖଂ ତୁ ଚରଣୌ ତପସ୍ୟ କିରାଜକେ ଜୟ ଧୂତିରସୌ ଆଉ ମୁଣ୍ଡୋଟ ତେଜ ଗୁରୌ ଇନ୍ଦ୍ରଜିତ ସେଇଠି କହୁଛି। କଲା ବାପା,
କଲେ ତିଷ୍ଟନ ଭାତି ପିତୁପୁର ଭୂମି ହି ଯଥା ସିଂହାସନେ କିଂ ତଥା ବାପାଙ୍କର ଚରଣରେ ଯାହା କିଛି ଅଛି ତାହା ସିଂହାସନର ସୁଖରେ ନାହିଁ ତେଣୁ ଆପଣ ଚିନ୍ତା କରନ୍ତୁନି ପ୍ରଭାତ ସମୟ ହେଲେ ମୁଁ ଯାଇ ସେନାପତି ଗ୍ରହଣ କରିବି ଏଇଠୁ ବାପା ବିଦାୟ ନେଇଛି କିଏ ସେନାପୁତ୍ର ଇନ୍ଦ୍ରଜିତ ବିଦାୟ ନେଇ ରାଣୀ ହଂସପୁରକୁ ଯାଇଛି ରାଣୀ ହଂସପୁରରେ ପ୍ରବେଶ କରିଛି କିଏ ସେନା ଇନ୍ଦ୍ରଜିତ ପ୍ରଭାତ ସମୟ ହେଲେ ରଣକ୍ଷେତ୍ରକୁ ଯିବା ପୂର୍ବରୁ ରାଣୀ ହଂସପୁର ଯାଇ ପହଞ୍ଚି ଗଲା ଅଭିମାନିନୀ ସୁନ୍ଦରୀ ମାନ କରି ମାନମୟିନୀ ବସିଛି କିଏ ସେନା ପ୍ରମିଳା ମାନ କରି ବସିବା ସମୟରେ ପୁତ୍ର ଇନ୍ଦ୍ରଜିତ ଯାଇ ପହଞ୍ଚି ଗଲା ରାଣୀ ହଂସପୁରରେ ବାକିଲା ସେଇଠି କିଏ ସେନା ଇନ୍ଦ୍ରଜିତ ଡାକୁଛି କହିଲେ ରାଣୀ ପ୍ରମିଳା ପ୍ରମିଳା କେତେ ଆଶା କରି ଆସିଛି ତମେ କାହିଁକି ଏମିତି ମାନ କରିଛ କହିଲ ତମ ଆଶା ଆଜି ସବୁ ନିରାଶରେ ରହୁଛି ରାଣୀ ପ୍ରମିଳା ରାତିକୁ ତମେ ଏମିତି ପାଇବାକୁ ଦିଅନି ଆସ ମୁଁ ତୁମକୁ ଟିକେ ଆଲିଙ୍ଗନ କରିବାକୁ ଚାହେଁ ସୁନ୍ଦରୀ ଆଜି ମୋର କଣ ନାହିଁ ଯଦି ନ ହଉଛି ସେଟା କାହିଁ କହୁଛ।